ບາຍດີປ້າລຸງເນາະ ຕອນເຊົ້າໆ ກໍບໍ່ເຊົ້າລະ. ຫາກໍເຮັດງານສອງມື້ ໜ້າຊິລອງງານມື້ໜຶ່ງ ເຮັດວານນີ້ໄປຕົງນີ້ ເຮັດງານ ວານນີ້ກໍບໍ່ໄດ້ລົງຄລິບ ນອນ ວານນີ້ກໍຕື່ນ 11 ໂມງ ໂອ້ໂຕ 12 ໂມງກໍໄປອາບນ້ຳ ແມ່ນຕື່ນ 11 ໂມງກໍໄປອາບນ້ຳ ເຂົ້າເຮັດງານ ແລ້ວກໍບໍ່ໄດ້ຖ່າຍເລີຍ ຮອບໃດກໍ ຫາກໍຊັກຜ້າ ຕື່ນມາມື້ເຊົ້ານີ້ ສ່ຳເກົ່າເວລາເກົ່າແລ້ວ ລົງໃຫ້ເລີກງານ ໄດ້ຖ່າຍແຕ່ຕອນເຊົ້າ ກໍຊິໄດ້ຖ່າຍຕອນແລງ ຕອນແລງຊິບໍ່ໄດ້ຖ່າຍ ເພາະວ່າມັນເລິກເຕີບເດ້ 4 ທຸ່ມ 5 ທຸ່ມ ໄປເກັບຫຼານເກັບຫຍັງແລ້ວ. ເພິ່ນໃຫ້ມີມື້ ບໍ່ມີມື້ຢຸດລຸງເອີຍ ແຕ່ວ່າຖ້າເຮົາຢາກຢຸດນະ ຄືເຮົາບອກເພິ່ນກ່ອນລ່ວງໜ້າວ່າຊິຢຸດມື້ນັ້ນມື້ນີ້ຫັ້ນນະ ແບບຄັນເມື່ອຍ ແລ້ວຢາກພັກຜ່ອນ ກໍບອກເພິ່ນວ່າຊິຢຸດມື້ນີ້ ມື້ນີ້. ຫາກເຮັດງານໄດ້ສອງມື້ກໍໂອເຄຢູ່ລຸງເອີຍ ກໍບໍ່ຖືວ່າໜັກ ໜັກກໍບໍ່ຖືວ່າໜັກ. ເພິ່ນຂາຍ ເຮົາກໍບໍ່ໄດ້ໄປຊື້ ຄົນຫຼາຍ ກັບເຂົ້າກັບນ້ຳ ກິນເຂົ້າກິນນ້ຳກັນ. ກິນເຂົ້ານະ ຕອນເຊົ້ານີ້ກິນເອງ ຕອນເຊົ້ານີ້ ຕອນທ່ຽງກໍກິນເອງ ຄືໄດ້ຍິນແວ່ວໆດອກ ໄດ້ຍິນພີ່ເພິ່ນບອກ ໄດ້ຍິນເພິ່ນເວົ້າ ຕອນເຊົ້ານະກິນເອງ ຕອນເຊົ້ານະເຮົາຫາກິນເອງ ເຮົາກັບຕອນທ່ຽງ ຕອນທ່ຽງທີ່ໄປເຮັດງານຫັ້ນນະ ກໍກິນເອງ ຊື້ກັບເຂົ້າກິນເອງ ເພິ່ນຊິລ້ຽງເຂົ້າຕັ້ງແຕ່ຕອນແລງ ຄູ່ມື້ບໍ່ ເຮົາກໍບໍ່ຮູ້ຕອນນີ້ ຍັງບໍ່ຮູ້ ນອນສອງຄືນກໍຫຼັບມ່ວນຢູ່ລຸງເອີຍ ມັນເມື່ອຍ ມັນເປັນນຳແບບມັນເພຍບໍ່ ເພື່ອເຮົາເລີກງານເນາະ 10 ໂມງກວ່າ 10 ໂມງນີ້ຄື 4 ທຸ່ມກວ່າ ເພື່ອອາບນ້ຳ ນີ້ ບໍ່ແມ່ນອາບນ້ຳ ເພື່ອມາກໍຫຼິ້ນໂທລະສັບໜ້ອຍໜຶ່ງ ປະມານວ່າທ່ຽງຄືນ ບາງເທື່ອກໍຕີ 1 ພຸ້ນແຫຼະນອນ. ກໍເລີຍນອນແບບບໍ່ໄດ້ຄິດຫຍັງເລີຍ ແບບມ່ວນເລີຍ ຫຼັບຍາວເລີຍ ເມື່ອມາກໍ 6 ໂມງ ປະມານ 8 ໂມງ ວ່າເຂົ້າງານທ່ຽງເນາະ ເຂົ້າງານຮອບທ່ຽງ ປະມານນີ້ແຫຼະ. ພີ່ເພິ່ນກໍມາຢູ່ພີ້ຕະຫຼອດແຫຼະລຸງເອີຍ ຊື້ນັ້ນຊື້ນີ້ໃຫ້. ເຮັດງານກັນ ເພິ່ນວ່າເປັນໄວ ເພິ່ນວ່າ ມັນລູກຄ້າບໍ່ຄ່ອຍຫຼາຍເນາະລຸງເອີຍ ຢ່າງມາກກະເຂົ້າງານຕອນທ່ຽງນີ້ ຄືເຂົ້າໄປແລ້ວກໍຟັດໝໍ້ ໝໍ້ກະທະທີ່ເຂົາເຈົ້າກິນ ແລ້ວມັນກໍບໍ່ຫຼາຍດອກ ປະມານບາງມື້ກໍມີຢູ່ເຈັດແປດອັນ ໝໍ້ກະທະນະ ຟັດຊ່ອຍກັນ ເຮັດຊ່ອຍກັນ ຄົນງານມີສາມຄົນເດ້ ນ້ອງມອດ ແລ້ວກໍພີ່ກຸ້ງ ແລ້ວກໍພີ່ໜຶ່ງນະບໍ່ຮູ້ ຢູ່ນຳກັນບໍ່ຮູ້ຊື່ກັນ ບໍ່ໄດ້ຖາມເພິ່ນ ເຮັດຊ່ອຍກັນ ເພິ່ນກໍບອກນັ້ນອັນນີ້ ເຮັດນຳກັນບໍ່ລຸງເອີຍ ເກັບໄປຫຍັງແລ້ວ ຕອນຮອບທ່ຽງນະ ເຮົາຊິເຂົ້າໄປຈັດໂຕະຈັດຕັ່ງ ຈັດໂຕະຈັດຕັ່ງແລ້ວ ແລ້ວກໍປັດກວາດຫຍັງກຽມຫຍັງແຫຼະ ແລ້ວກໍໄປເຮັດທາງໃນຄົວບາດນີ້ ເກັບໝໍ້ກະທະ ເກັບນີ້ເກັບນັ້ນ ຈັດຕຽມອາຫານໄວ້ ແລ້ວກໍນັ່ງເລີຍບາດນີ້ ຫຼັງຈາກແລ້ວນະກໍນັ່ງຍາວເລີຍ ຍາວຖ້າລູກຄ້າ ຕອນ 5 ໂມງ 4 ໂມງນີ້ບໍ່ມີຄົນໃດ ນັ່ງຕັ້ງແຕ່ບ່າຍໂມງ ຈົນຮອດ 4 ໂມງ 5 ໂມງ ຍັງນັ່ງໄດ້ບໍ່ລຸງ ສະຫຼັບນັ່ງ 4 ໂມງແລ້ວກໍຊິມາເຊັດໂຕະໄວ້ ເຊັດໂຕະແລ້ວ 5 ໂມງ 6 ໂມງ 7 ໂມງ 7 ໂມງ 8 ໂມງແລ້ວລູກຄ້າຈັ່ງມີແດ່. ບາງຄົນເຂົາເຈົ້າກໍສັ່ງມາກິນບ້ານເນາະ. ຮ້ອນ ຈັກຊິໄປຊື້ຫຍັງ ຮ້ານກໍບໍ່ໄກດອກ ໄຄແຕ່ວ່າມີໝ່ອງນັ່ງເຢັນ. ມື້ວານນີ້ພີ່ເພິ່ນແກງໜໍ່ໄມ້ມາໃຫ້ກິນວານນີ້ ກໍຍັງບໍ່ໄດ້ເອົາຖ້ວຍໄປໃຫ້ລາວເລີຍ ລາວເມືອແລ້ວ. ຈັກຊິໄປຊື້ຫຍັງ. ໄປເມື່ອວານນີ້ເພິ່ນຖາມ ໂອ້ ແຕ່ວ່າຄົນທີ່ໄຫນ ຄົນອະໄລ ເພິ່ນວ່າ ໄປຊື້ຂອງ ໄປຊື້ແປ້ງ. ເພິ່ນຂາຍຫຍັງແດ່ວະ ຄົນຄືນັ່ງເຕັມຢູ່ ໜ້າຮ້ານຄ້າ. ຮ້ານຄ້າກໍບໍ່ໃຫຍ່ໂຕນີ້ ປິດແຕ່ເວັນໆເລີຍ. ຢູ່ຂ້າງນັ້ນກໍມີຢູ່ລຸງເອີຍ ຕະໜ້ານີ້ເຊິ່ງນີ້ເລີຍ ເຊິ່ງໂອ່ງນີ້ ບໍ່ເຊິ່ງໂອ່ງກໍເດ້ນີ້ຮ້ານ ນີ້ແຫຼະ ນີ້ ຂາຍກ໋ວຍຕຽວ. ໂອ້ ຖ້ວຍຊາມຫຼາຍປານໃດ ຫາກກໍບໍ່ຊື້ດອກ ແພງ ແພງເງິນໄວ້. ຊິໄປຊື້ຂະໜົມບໍ່ ຈະຂາຍຫຍັງແດ່? ເມື່ອວານນີ້ເພິ່ນມາສີດຢາຂ້າຫຍ້າວານນີ້ ດັງເຕີດ ນ້ອງມັດຍັງບໍ່ທັນຕື່ນເລີຍ ເມື່ອຍເພຍວານນີ້ ດັງ ເຮົາກໍບໍ່ໄດ້ລຸກອອກມາເບິ່ງດອກ. ສີດຢາເພິ່ນວ່າບໍ່ໃຫ້ຍ່າງໄປເດີເພິ່ນວ່າ. ຢ້ານງູລະ ມັນໃກ້ອັນນັ້ນເກີນ ຫ້ອງມັນໃກ້ອັນນັ້ນ ໜ້າຕ່າງພັດປິດບໍ່ຢາກແຈປານໃດ ມັນໃກ້ປ່າ ຢ້ານງູຢ້ານຫຍັງລະລຸງ. ອັນນີ້ກໍໜ້າຕ່າງ ມັນຮົກ ໃຫ້ຢ້ານ ຢ້ານງູຢ້ານຫຍັງເຂົ້າໄປ. ຫາກເພິ່ນກໍມາສີດຢາຂ້າຫຍ້າຫັ້ນແຫຼະ ໂອ້ ຊິຕາຍໄປແລ້ວ. ກາງຄືນນີ້ຊິງຽບສະຫງັດເລີຍເດ້ ຊິບໍ່ມີສຽງລົດສຽງຫຍັງເລີຍ ແບບງຽບ ແບບຄືບໍ່ມີຄົນນີ້ເລີຍ. ໃຜກໍນອນຕັ້ງແຕ່ເວັນໆ ຜູ້ນອນເດິກນີ້ກໍໃຫ້ຢ້ານເຕີບຢູ່ດອກ ພໍ່ລຸງເອີຍ. ຫ້ອງນ້ຳກໍມັນບໍ່ມີທໍ່ຫຍັງຕໍ່ມາ. ຄົນເຕັມຮ້ານເລີຍ. ເພິ່ນຂາຍໝາກຖົ່ວລຽນນຳ ລຸງເອີຍ ເຖົ້າແກ່ ຂາຍນຳກັນກັບເອື້ອຍ. ເພິ່ນຊິເປີດແຕ່ເຊົ້າ. ຊື້ມາມ່າມາກໍຈັກຊິລວກຈັ່ງໃດ ຊິໄປລວກນຳເພິ່ນກໍເປີດເຕົາແກັສບໍ່ເປັນ.